ܒܢܝܣܢ، 6760 ܫܢܬܐ، ܒܛܠܒܐ ܡܢ ܒܒܢ ܐܠܗܐ ܓܘ ܕܐܗܐ ܫܢܬܐ ܚܕܬܐ ܩܬܘܟܘܢ ܘܩܐ ܟܠ ܒܢܝ̈ ܐܘܡܬܢ ܡܢܬܝܬܐ، ܒܣܡܘܬܐ ܘܚܘܒܐ. ܫܒܘܩ ܟܚܟܐ ܡܠܝܐ ܠܡܘܟܘܢ ܠܐ ܒܨܪ. ܚܕܬܐ ܫܢܬܐ ܒܪܝܟܬܐ. Բարև ձեզ, հարգելի հյուրեր, տիկնայք և պարոնայք։ Այսօր մենք հավաքվել ենք, ինչպես ամեն տարի, որպեսզի նշենք ավանդական դարձած այս գեղեցիկ տոնը, ապրիլի 1-ը, 6763-րդ ասորական Նոր տարի։ Մաղթում ենք ձեզ քաջ առողջություն, հաջողություն և այնքան բարիք, որքան ծովն ունի ալիք։ Շնորհավոր Նոր տարի։ ܐܘܓܘ ܝܘܡܐ ܚܕܘܬܐ ܩܬܢ ܒܣܦܪܐ ܝܘܚ ܡܢ ܐܘܡܬܐ ܕܬܫܥܝܬܐ ܓܘ ܒܬܪܐ ܕܐܒܗ̈ܬܢ، ܡܢ ܕܘܪ̈ܢܐ ܪ̈ܡܐ ܘܫܘܪ̈ܢܐ ܬܠܝܚ̈ܐ، ܩܪܒܘܢܐ ܡܠܟܐ ܘܡܠܟܬܐ ܝܩܝܪ̈ܐ ܕܐܬܘܪ، ܡܠܟܐ ܘܡܠܟܬܐ ܕܘܝܕ ܒܣܝܠ ܟܐܬܝ ܟܠ ܫܢܬܐ ܩܐ ܒܪܟܬܐ ܚܕܬܐ ܫܢܬܐ ܕܐܬܘܪ̈ܝܐ. ܐܢ ܒܣܡܐ ܠܘܟܘܢ، ܩܘܡܘܢ ܥܠ ܐܩܠܘܟܘܢ ܘܗܒܠܘܢ ܐܘܪܚܐ، ܩܒܠܘܢ ܒܫܠܡܐ ܩܐ ܡܠܟܐ ܘܡܠܟܬܐ ܕܐܬܘܪ. ܚܝܝ ܡܠܟܐ ܘܡܠܟܬܐ ܓܘ ܒܬܪܐ، ܚܝܐ ܐܘܡܬܐ ܕܐܬܘܪ. ܡܠܟܐ ܘܡܠܟܬܐ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܚܝܘܬܘܟܘܢ ܡܢܢ ܝܠܗ ܓܘ ܕܐܗܐ ܙܘܝܚܐ ܩܕܝܫܐ. ܐܢܐ ܘܟܠ ܓܘܪ̈ܢܐ ܕܢܝܢܘܐ ܘܐܘܡܬܐ ܐܢ ܓܡܝܥܐ ܝܢܐ ܠܐܟܐ، ܐܡܪܚ ܩܬܘܟܘܢ، ܒܫܝܢܐ ܐܬܝܬܘܢ، ܡܠܟܐ ܘܡܠܟܬܐ. ܐܘܡܬܐ ܒܚܡܕܐ ܕܐܗܐ ܝܘܡܐ ܡܚܕܝܢܐ. ܡܢ ܒܒܢ ܐܠܗܐ ܒܛܠܒܚ ܩܬܘܟܘܢ ܒܣܡܘܬܐ ܘܚܝ̈ܐ ܝܪ̈ܝܟܐ. ܡܠܟܐ ܕܘܝܕ ܒܣܝܡܐ، ܐܚܬܝܪ ܗܠ ܨܠܚ ܚܕܐ ܨܠܘܬܐ ܒܒܢ ܕܒܫܡܝܐ ܘܫܪܚ ܚܘܪܙܐ. ܟܠܢ ܥܠ ܐܩܠܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܐ ܕܐܢܝ ܕܐܘܦ ܐܚܢܢ ܫܒܝܩܐ ܠܢ ܠܕܝܢܐ ܕܪܢ. ܘܗܒܠܢ ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܦܨܐ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܫܦܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܗܘܝܬܘܢ ܒܣܝܡ̈ܐ. ܡܠܟܐ ܘܡܠܟܬܐ ܚܒܝܒ̈ܐ، ܐܝܬܠܢ ܡܢܬܐ ܡܢܘܟܘܢ ܦܬܚܝܬܘܢ ܠܗ ܙܘܝܚܐ ܚܕܬܐ ܫܢܬܐ ܕܐܬܘܪ̈ܝܐ 6963. ܒܛܠܒܚ ܡܢܘܟܘܢ ܬܢܝܬܘܢ ܡܠܘܟܘܢ ܘܒܘܪܟܬܘܟܘܢ ܩܐ ܐܘܡܬܐ. ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ، ܫܡܐ ܓܘܙܘܠ ܐܬܘܪܝܐ، ܘܒܚܝܠܐ ܒܒܢ ܕܐܠܗܐ ܕܟܠ، ܒܪܘܟܐ ܝܘܢ ܫܢܬܐ ܚܕܬܐ، 6763. ܒܛܠܒܚ ܡܢ ܒܪܝܬܐ، ܗܘܝܐ ܝܘܡܐ ܩܕܝܫܐ، ܒܪܝܟܐ ܩܐ ܟܠ ܐܘܡܬܐ ܐܬܘܪ ܐܝܟܐ ܒܚܝܐ. ܚܙܝܬܝ ܓܘܪܬܐ ܗܘܝܢ ܡܢܘܟܘܢ ܒܕܐܗܐ ܝܘܡܐ ܬܫܥܝܬܢܝܐ ܘܩܕܝܫܐ. ܘܒܚܙܝܐ ܝܘܢ ܓܡܝܥܬܘܢ ܥܠ ܕܐܗܐ ܚܘܒܐ ܡܢ ܙܥܘܪܐ ܗܠ ܓܘܪܐ ܡܢܝܢܐ، ܕ6763. ܚܡܘܝܐ ܝܠܗ ܪܫܬܐ، ܘܡܕܟܘܪܐ ܝܠܗ ܬܫܥܝܬܐ ܕܐܘܡܬܢ ܕܐܬܘܪ ܫܠܝܬܐ ܝܠܗ. ܘܚܡܘܝܐ ܝܠܗ ܒܢܘܢ̈ܐ ܓܢܒܪ̈ܐ ܕܢܡܪܘܕ، ܒܒܠ، ܐܫܘܪ ܘܟܠ ܐܬܪܐ. ܕܫܡܢ ܓܘܪܒ ܠܗ ܒܩܛܠܬܐ، ܦܪܡܬܐ، ܘܒܐܘܪܚܐ ܦܝܫܐ ܫܡܐ ܕܐܘܡܬܐ ܡܟܡܝ ܠܗ ܡܢ ܬܫܥܝܬܐ. ܐܝܢܐ ܠܐ ܒܘܫ ܬܡܐ ܐܒܗܘܟܘܢ ܡܘܫܝ ܠܗ ܩܐ ܕܫܡܢ، ܦܘܪܦܣܐ ܠܗܘܢ، ܘܒܚܝܠܐ ܟܠܗ ܚܕ ܠܗܘܢ ܩܐ ܡܚܒܬܐ ܕܐܬܘܪ. ܕܫܡܢ ܚܙܐ ܠܗ ܡܢ ܡܢܝ ܕܚܪܫܘܠܐ، ܦܝܫܐ ܡܘܟܦ ܠܗܘܢ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ. ܟܠ ܕܘܢܝܐ ܚܙܐ ܠܗ ܡܪܕܘܬܐ ܘܚܝܠܐ ܕܡܕܢܚܐ، ܘܡܢܝ ܝܠܗ ܡܪܕܘܢܝܐ. ܐܗܐ ܚܘܒܐ ܗܘܐ ܓܘ ܒܝܬܘܟܘܢ، ܘܗܘܝܐ ܐܕܐ ܫܢܬܐ 6763 ܚܠܝܒܘܬܐ ܩܐ ܟܠ ܐܬܘܪܝܐ ܐܝܟܐ ܕܝܠܗ. ܒܫܡܐ ܕܐܘܡܬܐ ܕܐܬܘܪܝܐ، ܘܒܚܝܠܐ ܒܒܢ ܕܐܠܗܐ ܘܝܫܘܥ ܡܫܝܚܐ، ܬܚܘܒܚ ܐܗܐ ܙܘܝܚܐ ܚܕܬܐ ܫܢܬܐ 6763. ܫܠܡܐ ܥܠܘܟܘܢ ܐܘ ܒܢܝ̈ ܐܘܡܬܝ ܡܘܚܒ̈ܐ. ܚܕܬܐ 6763 ܫܢܘܟܘܢ ܒܪܝܟܬܐ. ܟܠ ܥܕܢܐ ܓܘ ܨܠܘܬܝ ܥܒܕܐ ܝܘܢ، ܒܛܠܒܐ ܝܘܢ ܡܢ ܐܠܗܐ ܗܘܝ ܠܘܟܘܢ ܒܣܝܡܐ، ܗܘܝ ܠܘܟܘܢ ܚܝܠܐ ܘܡܢܬܝܬܐ ܓܘ ܕܐܢܝ ܚܝ̈ܐ ܥܣܩ̈ܐ. ܐܢܐ ܡܠܟܬܐ ܕܐܬܘܪ ܒܬ ܒܥܝܢ ܬܢܝܢ ܩܬܘܟܘܢ ܘܩܐ ܟܠ ܒܢܝ̈ ܐܘܡܬܝ. ܣܢܘܕܘܢ ܚܕ ܠܕܗܘ ܐܚܪܢܐ، ܡܩܪܒܘܢ ܘܢܛܘܪܘܢ ܠܫܢܘܟܘܢ ܩܕܝܫܐ، ܚܝܝܬܘܢ ܒܚܘܝܕܐ ܘܚܝܠܐ ܕܝܘܟܘܢ ܐܬܘܪ ܐܝܬܢ ܘܒܬ ܗܘܝܐ. ܠܐ ܡܢܫܝܬܘܢ ܡܪܕܘܬܐ، ܗܝܡܢܘܬܐ ܕܝܗ، ܘܡܢ ܟܠ ܐܢܢܩܝܐ ܠܫܢܐ. ܐܢ ܠܐ ܒܥܝܬ ܬܠܩ ܫܡܘܟ، ܠܘܦ، ܡܠܦ ܘܡܚܙܝ ܒܠܫܢܐ ܕܡܠܦ ܝܡܘܟ. ܚܕ ܓܪܐ ܕܗܘܝܐ ܒܪܝܟܬܐ ܫܢܬܐ ܚܕܬܐ، ܐܠܗܐ ܢܛܪ ܠܘܟܘܢ ܘܚܝܐ ܐܘܡܬܢ ܐܬܘܪ. ܝܗܒܠ ܠܝ ܓܙܐ، ܦܪܚܢ ܐܗܐ ܫܢܬܐ ܩܕܝܫܬܐ، ܫܢܬܐ ܕ663، ܫܢܬܐ ܐܬܘܪܝܬܐ. ܛܠܒܢ ܩܐ ܟܠ ܒܢܝ̈ ܐܘܡܬܝ ܒܣܡܘܬܐ، ܡܢܬܝܬܐ، ܚܝ̈ܐ ܝܪܝܟ، ܝܘܡܢ̈ܐ ܒܪܝܟ. ܐܢܐ ܒܥܝܢ ܗܘܐ ܠܗܕܐ ܐܡܪܢ ܗܘܐ ܩܕ ܒܛܠܒܢ ܩܐ ܕܐܢܝ ܒܢܝ̈ ܐܘܡܬܐ ܩܕ ܝܢܐ ܓܘ ܐܬܪ̈ܘܬܐ، ܣܘܪܝܐ، ܥܝܪܩ، ܓܘ ܐܬܪ̈ܘܬܐ ܕܐܝܟܐ ܕܝܠܗ ܦܠܫܐ، ܢܘܝܪܐ، ܐܣܐ. ܛܠܒܚ ܩܬܝܗܝ ܡܢܬܝܬܐ، ܫܠܝܘܬܐ ܓܘ ܕܐܢܝ ܐܬܪ̈ܘܬܐ ܘܚܕܘܬܐ ܩܐ ܟܠ ܒܢܝ̈ ܐܘܡܬܐ. ܟܠ ܚܕܐ ܐܘܡܬܐ ܐܝܬ ܠܗ ܪܩܕܐ ܕܐܘܡܬܢܝܘܬܐ ܕܓܢܗ. ܫܦܝܪܐ ܪܩܕܐ، ܪܩܕܐ ܨܦܝܝ ܒܪܩܕܘܢ، ܦܟܘܪܐ ܕܠܒܐ. ܓܘܕܐ ܕܒܢܬ̈ܐ ܚܠܬ ܒܢܐ ܩܬܘܟܘܢ ܪܩܕܐ ܥܒܪܐ. ܟܦܢ ܚܝܠܐ ܩܐ ܒܢܬ̈ܐ. Աթոռական միության նախագահ տիկին Սուսաննա Ալեքսանովային։ Շնորհակալություն ենք հայտնում պարի ուսուցչուհուն Լիանա Գիվարգիզովային, Սերգեյ Բադալովին, Բաբախանովներ Պետյա և Պավելին երաժշտական գործիքներով մեզ աջակցելու համար։ Եվ հատուկ շնորհակալություն ենք հայտնում Միլթոն Դանիելից այս գեղեցիկ թավիճը տրամադրելու համար։ ܒܣܝܡܐ ܪܒܐ.